መልእክተ ጳውሎስ ኀበ ቲቶ ምዕራፍ 2። ወአንተሰ ንግር ዘይደሉ ለትምህርተ ሕይወት። ሊቃውንትኒ ይኩኑ ንጹሓነ እምዝሙት ወንቁሓነ ወጠቢባነ ወኢይናፍቁ በሃይማኖት ይትፋቀሩ ወይለብዉ ወይትዐገሡ ልሂቃትሂ ከማሁ ይትቀደሳ ወያሠንያ ግዕዞን ኢያስተኀውራ ነገረ ወኢይትቀነያ ለስቴ ወኢይሠጠያ ውስተ ስካር ዳእሙ ይገሥጻ ወይምሀራ ሠናየ ትምህርተ ለአንስት ከመ ያንጽሓ ርእሶን ወንዑሳትሂ ያፍቅራ አምታቲሆን ወውሉዶን ኢይዘምዋ ወይግበራ ሠናየ ወያሠንያ ግዕዞን ወሥርዓተ ቤቶን ወይትአዘዛ ለአምታቲሆን ከመ ኢይጽረፍ አሐዱሂ ላዕለ ቃለ እግዚአብሔር በእንቲአሆን። ወለወራዙትኒ ገሥጾሙ ያንጽሑ ርእሶሙ ወይኩኑ ጠቢባነ ወኩኖሙ አርአያ ወአምሳለ ለኵሎሙ በምግባረ ሠናይ። ወይኩን ነገርከ ወትምህርትከ በንጽሕ ወበሥሩዕ ነገር ዘአልቦ ነውር ዘኢይሜንኖ አሐዱሂ ከመ ይትኀፈር ጸላኢ ወይኅጣእ ዘይነብብ ላዕሌነ ሕሡመ። ነባሪኒ ይትአዘዙ ለአጋእዝቲሆሙ ወያሥምርዎሙ በኵሉ ወኢይቅስጡ ወኢይትዋሥኡ በኵሉ አላ ያሠንዩ በንጹሕ ሃይማኖቶሙ ከመ ይንአድዋ በኵለሄ ለትምህርተ እግዚአብሔር መድኃኒነ እስመ ተዐውቀት ጸጋሁ ለእግዚአብሔር በኀበ ኵሉ ሰብእ። ወይእቲ ትሜህረነ ከመ ንትናከራ ለኃጢአት ወለፍትወተ ዓለም ወንሕየው በጽድቅ ወበንጽሕ ወበተፋቅሮ በዝንቱ ዓለም እንዘ ንሴፎ አብጽዖ ወምጽአተ ስብሐቲሁ ለአምላክነ ዐቢይ ወመድኃኒነ ኢየሱስ ክርስቶስ ዘመጠወ ርእሶ በእንቲአነ ከመ ይቤዥወነ እምኃጢአት ወያንጽሕ ሎቱ ሕዝበ ሐዲሰ ዘይትቀሐው በምግባረ ሠናይ። ከመዝ ንግር ወገሥጽ ወተዛለፍ እንዘ ታቴሕት ርእሰከ ለኵሉ ወአልቦ ዘያስሕተከ።